ပရိသတ်ကြီးတို့အားလုံးမင်္ဂလာပါရှင်။ဒီကနေ့မှာတော့ထောင်မူကြီးတိမ်ဝင်းနဲ့သူရိထွန်းစီစဉ်တဲ့တကောင်းမြို့ဟောင်းကသမှုရိယပုံပြင်ဆိုတဲ့ဇာတ်လမ်းကိုတင်ဆက်ပေးမှာဖြစ်ပါတယ်။ရှေးခါကကတာမြို့ကိုကန်းတာလို့သာခေါ်တမုတ်ခဲကြတယ်လို့သိရတယ်။ဒါအပြင်ရှမ်းဘာသာစကားနဲ့ကပ်စာလို့လည်းခေါ်ခဲ့ကြတယ်။ကပ်စာရဲ့အဓိပ္ပာယ်မှာမိုင်းတာဇီးမြို့လို့အဓိပ္ပာယ်ရတယ်။ထို့တူကဒူးရာဇဝင်မှာကပ်စာကြားမြို့လို့ရေးသားထားသေးရဲ့မြန်မာတက္ကရာ395ခုနှစ်မှာပုဂံအနောက်ရထားမင်းစောတည်ထောင်ခဲ့တဲ့ကင်းမြို့ကြီး43မြို့အနက်ကတာမြို့ဟာလည်းတမြို့အပါအဝင်ဖြစ်ခဲ့တယ်။ထိုစဉ်ကကင်းမြို့များဖြစ်ကြတဲ့မိုးတာနဲ့ရင်းခဲတို့ကလည်းကတာမြို့နဲ့အတူယခုအထိရွာများဖြစ်တည်ရှိနေကြပါသေးရဲ့။ကတာမြို့ကိုနောက်ခံပြုလျက်ဖတ်စော်တောင်နန်းစိမ့်ညွညို့ကြီးကမြို့အရေးကိုကလနာတတ်ထားတယ်။အေယော်ရီမြကန်းဘာမှာတည်ထားတဲ့ကတာမြို့ကြီးကိုညဉ့်ညံအတွင်မှာမျှော်ကြည့်နိုင်ရင်ပို၍တာယာလှပကြောင်သတိပြုမိရဲ့မြို့ဘက်ကန်းနားလမ်းမှာညစီရော်နဲ့တာရင်သာမဟာအဘယဇေယျော်တို့ကိုကြည်နူးစဝဲတွေ့ရတယ်။ဒါပြင်ကတာမျိုးစိတ်ကမ်းမှာတင်မော်ရီမော်တော်ရီလီရီနဲ့စိုက်ကတ်ထားတာကလည်းညနေရီစည်းစာတွင်စီကား၍လှပလွန်လာတယ်။ကျွန်တော်ထောက်မူပေါ့စားဘဝကတာဝန်ကြသည်မှာကတာထောင်နေဖြစ်တယ်။အပတ်စဉ်တို့တငယ်ချင်းထောက်မူမြင့်ဆွေနေအတူဖြစ်တယ်။တောင်ဝင်ကန်ထောင်ပိုင်းမှာဦးမောင်ကြီးအလုံးအုပ်ချုပ်မှုကောင်းမွန်စိတ်ဆက်သူဖြစ်တယ်။ထို့ကြောင့်ကျွန်တော်တို့အားကိုးရသလိုဖခင်တဖွဲလေးလေးစားရပါတယ်။ကတာထောင်မှာကတာမြို့အမှတ်3ရပ်ကွက်တောင်ဘက်ကန်နာလန်အနီးမှာတည်ရှိပါတယ်။ထောင်ပိုင်းမြေဧရိယာကျန်းဝန်းမှာ438.263 ဧကကျန်းဝန်းပြီးထောင်တွင်းဧရိယာမှာ403ဧကရှိပြီးထောင်ပြင်ဧရိယာ35.263ဧကရှိသဖြင့်အလုံးကျန်းဝန်းနဲ့ထောင်ဖြစ်ပြီးကားအဆင့်အကျဉ်းထောင်ဖြစ်၍ထောင်ထဲမှာလူတထောင်ဆန့်တော်လေလက်ရှိမှာလူ400-500ခန့်သာရှိရဲတက်လုံငန်းထွန်းကားရဲမြို့တမြို့ဖြစ်တာကြောင့်တင့်မှုများသာအများအပြားဖြစ်ကြပါရဲကတာမြို့မှတ်တမ်းများနဲ့မဟာလီတက်ကျောင်းမှာအစဉ်အဆက်ကျောင်းထိုင်လာခဲ့ကြတဲ့ဆရာတော်ဖရာကြီးများရဲ့စင်ပွားမိန်းကြားချက်များအရကတာထောင်မှာမဟာဘောရီဖုန်းတော်ကြီးကျောင်းဝင်းကိုအထမသိမ့်ပိုင်ပြီးတိဆောက်ခြင်းဖြစ်တယ်အင်္ဂလိပ်နယ်ချဲ့အစိုးရကအထက်မြန်မာနိုင်ငံကို1885ခုနှစ်မှာသိမ်းပိုက်ပြီးနောက်တနည်း1886ခုနှစ်မှာတည်ဆောက်ခဲ့တယ်လို့သိရပါတယ်။1885ခုနှစ်အင်္ဂလိပ်မြန်မာတတိယစစ်ပွဲပြီးဆုံးပြီးနောက်ကတာဝင်းသူနယ်မှာဝင်းသူစော်ဘွားကြီးဦးအောင်မြတ်ခေါင်းဆောင်နဲ့တော်လှန်ရေးသမားတွေဟာအင်္ဂလိပ်တို့ကိုတွန်းလှန်တိုက်ခိုက်လာခဲ့ရာကတာမျိုးတပ်ဖန်းကိုင်းရွာယခုကတာအကျဉ်းထောင်အနီး10ရပ်ကွက်ကိုအခြေပြုပြီးစုစည်းတော်လှန်ခဲ့ကြတယ်ထိုအချိန်ကနေချင်းအင်္ဂလိပ်အစိုးရဟာကတာမြေမှာရုံးမထိုင်ပဲထီးကြိုင်မြို့နယ်အေယော်ရီမြစ်အရှိတ်ကန်ရှိညတောင်အရမာရုံးဆိုင်ပြီးနေချင်းတော်လန်ရင်သမားများကိုနှိမ်နင်းတိုက်ခိုက်ခဲ့ကြတယ်။နေချင်းတော်လန်ရင်သမားများကိုဖမ်းဆီးချုံနှောင်ဖို့အတွက်လည်းအကျဉ်းထောင်တစ်ခုကိုကတာမြို့မှာစောက်လုံရန်စီစဉ်ခဲ့ပြီးယခုလက်ရှိအကျဉ်းထောင်တည်ရှိရာနေရာဖြစ်တဲ့မဟာဘောရီဖုန်းတော်ကြီးကျောင်းဝင်းကိုသိမ်းပိုက်ပြီး1886ခုနှစ်မှာကတာအကျဉ်းထောင်ကိုစတင်စောက်လုပ်ခဲ့ခြင်းဖြစ်ပါတယ်။ဒါကြောင့်ကတာအကျဉ်းထောင်ဟာယခုနှစ်2010ပြည့်နှစ်မှာ124နှစ်တိတိသက်တမ်းရှိလေပြီ။ခိုင်ခန့်ကောင်းမွန်တဲ့အုပ်ရိုးကြီးနဲ့တေကောင်းဝါကောင်းပေါ်သောဒေသဖြစ်ပြီးလေအဆောက်အဦများမှနှစ်သက်တမ်းရကြတော့လေခိုင်ခန့်ကောင်းမွန်စေပင်ဖြစ်ပါတယ်။ယနေ့ကျွန်တော်ထံကိုကျေးနန်းစာတစ်စောင်ရောက်လာတယ်။ရန်ကုန်ကဖြစ်တယ်။ကျွန်တော်ရဲ့ဖခင်လူကြီးယောဂာနဲ့ဆုံးပါသွားကြောင်းအမြန်ပြန်လာရန်အကြောင်းကြားစာဖြစ်တယ်။ဖခင်မှာအသက်85နှစ်ရှိပြီဖြစ်ပြီးအသက်ကြီးလာလိမ့်မည်။သို့တော်လည်းသားသမီးဝတ္တရားရှိရတိုင်းခုနှစ်ရက်မလဲမီကျွန်တော်ရန်ကုန်ကိုအမြန်ပြန်ဆင်းရမှာဖြစ်တယ်။ဒါကြောင့်ထောင်ပိုင်းကြီးကိုတရင်ပို့ပြီးကျွန်တော်ကင်တွေရတဲ့ထောင်ရိတ်ခါဌာနကိုတငယ်ချင်းထောင်မှုကိုမြင့်ဆွေကိုယာယီအလျင်မြန်လွှဲပြောင်းပေးရတော့တယ်။ဖခင်ကြီးအလောင်းကိုတကြို့ဖို့အချိန်မီမှာမဟုတ်တော့လေကျွန်တော်အလျင်မြန်ပဲနေ့လယ်မှာထွက်တဲ့ပပဝင်းလိုအမည်ရတဲ့အမြန်တင်မောကြီးနဲ့မန္တလေးကိုဆင်းခဲ့ပါရယ်ရေစုံခီးဖြစ်တာကြောင့်မိရထားဖြင့်သွားတယ်လို့ညံဆန်လိုက်မယ်လို့ထင်ပါရယ်ရေစုံခီးဖြစ်လို့မကြမီထီးကြိုင်မျိုးကိုရောက်တယ်အစုံလက်ဝဲဘက်ကမှလေအေယာရီမြစ်ကြီးတွင်းကိုစီးဝင်နေတဲ့မြစ်ကြီးတစ်မြစ်ကိုတွေ့ရတယ်နမဲကျော်ရွှေလီမြစ်ကြီးဖြစ်ပြီးအမိအေယာရီမြစ်တွင်းကိုတာပေမြစ်လက်တက်ပြီးလျင်ရွှေလီမြစ်လက်တက်ကစီးဝင်နေရယ်ယခုစည်းဝင်နေသည်မှာအင်းရွာအနီးမှာဖြစ်တယ်။ကတာမျိုးမှာအစုံခီးမိုင်20ဝေးခွာတဲ့နေရာဖြစ်တယ်။ဒီရွှေလီမြစ်ကြီးဟာနိုင်ငံတော်ရဲ့အရှိမြောက်ပိုင်းရှမ်းပြည်နယ်အတွင်းအရှိတောင်မှာအနောက်အမြောက်ဘက်သို့ကွေ့ပတ်စီးဆင်းလာပြီးအေယာရီမြစ်ကြီးတွင်းကိုစည်းဝင်ပေါင်းစုံခဲ့တယ်။
ไม่มาเอาเตียงนั่งสังอาไม่ขี้กูพี่ตาหน้าเก็บไปโต๊ะจงองจ้ากูพี่ตาหน้าเก็บตะเพียงชี้ยาวมาอยู่มาหนีตะเพียงเช้ามาตาสก้าเพียงช่วยลิมีกูนักมามีตัวมโหม้มีลูกเล็กข้อใจชี้ก้าตาหน้าบ่มาพยายามจะจ้องตึงจ้องลูกกูยืนยันเลยที่ใจมิวพี่ไปที่ใจมิวหาเอียรีมีกันตาหน้าบ่มาล้นจ้าตายาลาบะลาบีเลย กระตามิวที่ใจมิวขี้มาเอียรีมีกันนับภายในที่สี่นี้จ้าเลยชีมวยยาเนียงชีเราหยาเตปยาหยาเตมียาหยาเตมีตาหยากันแลหยากันลงหยากันลงหยาตาละกาหยาเอียรีหยาเมฮีหยาเจตกาหยาทางจีหยาเอียหยาจีหยาแกนี้หยาลูกกูจะอยู่วิพีเจ้าบีที่ใจมิวกูเวลาเจ็บเพลย์ที่ใจมิวน่าเข้ามาหยาตีนันทางจีก็สีมูบีเนย แต่ยังไงแต่ยังไงซีเจนี่ยังอยู่ในมือจีกูแล้วมีอยู่จีสูนี่ตะเกียบตัวเป็นเช่นไรอยู่ในมือเหยียดจับผ้ากันยันเช่นไรมายาต่างยาเช่นไรตอนที่มีอาบอกมาแม่ยาวตั้งแต่เล็กเจ้าป่านี่เด็กซีรีส์ท้องผิวผิวเผยซีรีส์มีอากาศจีนุสเวชินิจารีตอนที่มีอาบอกกูกุยกาเก่ากาตีสาวทารีพยายามจะจ้องดีพยายามยานี่แต่ยังไงฮาร์ลีชูมินี่เหยียดมีมาดลิชูเก้ปีกาจีตะเช่นไหนเป็น จนเราสิ่งอะไรป้าบ่าวเห็นเต็มจีที่ใจสิ่งแก่มาเยอะเสียมิวตาอมิวตมีลุงเงียบยาที่ใจสิ่งแก่มาแต่ละใจยาในป่าปูสาวในลู่เอาจีก็ไม่เนื้อหนาดาวมาตีลายยาดีมาจีว่ามีอะไรกวนเสียงเลยลูกอาปีจารีอาต้องลงเจ้าเสียเสียมามีอะไรจารีเลยจนเราที่ใจสิ่งแก่กูแล้วมีอะไรมีอยู่มาเจี๊ยบแพร่จ้ะสามประตูป้าพยาวีอาต้องลงใส่บ่จีมีอะไรด้วยมีอะไรทุกอย่างเลยจนเราอารมณ์มึงเงียบยา เจ้าเสียมิวเน่มาลาบูรามิวเน่มึงอยากพูดเรื่องมิวเน่ยามาอาต้องลงเจ้าเสียเพื่อลูกอาปีเกิดอะไรกูเตียนเลยเอาไม่ตรียามิวเลยลิซังอายะจากาลาดาเจ้าเห็นใจเลยยอมยามาเป็นยาชนะลูกอาปีนุกยาเจ็บเพื่อต่อเลยช่วยดูยาดามยานี่ซีมิวยินชาปะมาเพื่อเข้าใจอะไรบ่เคยไหนมาคอยแต่ยอดเสียงลงจีเข้าใจอะไรเป็นยาเจียมยาเพื่อใจเลยแต่ก็ดูเจ้าดามยานี่เนี่ยไม่อยากพูดเลยจีเล่จ้อยยามยามา จีเล่ตัววากูเล่นอะไรเป็นยาเต็มชาปีใจอะไรลงมาลองสอบมุมยาลาวาไปเลยที่ใจมีว่าสกายได้เมียไปมาที่ชีเร่จังว่ามาตะเพยเจียมอยู่เน่มาเพยอยู่เน่ดูที่ชีเป้เมียเพื่อมาเอ็นดอมอยู่เน่เว้นตัวอยู่เน่นักเพื่อมาก็เล่นอยู่เน่เว้นตัวอยู่เน่แกมลุอยู่เน่ชีเพื่อมามูไม่อยู่เน่ดูจ้ามาที่ชีไปเจนดีตามาเอียรีมีที่ซีเจนในวงมาเลยจะมูทุจ้าในเพียเน่ ยามาจังดูซีเจนเจมโฮเชื่อเมียเพื่อมาน่าจังเป็นเช่นชีเมื่อวันจังนั้นจีเอเชื่อว่ามากับปีซีเจนในเจมเพื่อเดย์เมื่อจ่าชีลีเตอร์จีมาเช็คเองข้างก็ล้นจอในชายดอตอนในเจมเพื่อเดย์จนเราบ่าวเวนเตมอจีฮะนับเป็นเพื่อมาชีทะเลจีนลงกูเชื่อว่าคงมังปีที่ใจสิ่งกันกูนู้นเสร็จทั้งความปีเว็บกันสิมีอาจังดูส่งเลยเดย์มีอาจังเนี่ยที่ใจมีอยู่จ้าอียาวรีมีจีเจมฮะ ยืนดูจูนจีก้าจีมาสาวเพื่อนนี่มีอาจารย์ตั้งใจงาที่ใจเนี่ยดูที่เกเรเชี่ยห้ามยูตมิวเพื่อเดย์อันนี้ทำเองสอดที่เกเรเกมยูลิซาตมิวมาตมิวลูกข้อเต็งเอบารีมีอาจารย์เชี่ยแล้วก็ต่อเต้ายามมาแล้วก็ต่อซีรีพ่อหน้าอู่จังมามาพ่อหน้าอู่ซีรีเนี่ยช่วยมูดอซีรีช่วยกูจีซีรีแน่นอนเต้นซีรีก็ระมาซีรีดูกูจีนุสาผู้ตัวใหญ่ นี่เลยสามจีบีมีเพียงมาลีนูเอกลีกาจะต้องตรงใจแค่ไหนบีจานียังกะตั้งแต่เล่าเช้าเปียหันนี่เองเจ้าหน้าจีบีหาได้ยุยยุยน้องมาเจ้านี่แกวิพีเดย์ป้าบ่าวเวนเตมอจีฮาร์โร่ยิ่งจงมาเลี้ยงยันสวาปีล้วนนี่บารีเตมอสียาดีมาชะท้าสียาตลุ่มหูล้วนจวามาใส่เช่นตาสเวกังนารีเมื่อสามเย็นเนี่ยยารีมีส่งยามาย้อมเวลาอยากกูตุยยามเย็นเนี่ยจนเราเงยเส้นเต็งใจกันเลยแล้วเวทตรงตัวแม่จีกู เมื่อสาวผู้เสงาสะสมสะดุ้งเกิดต่อเชื่อรู้ไปส่งกูตรียามีพยามารีตีตัวหนูเย่เมื่อสามเย่เลยเท่ๆช่องบีช่องอดีเน่ตอนที่เสียงสีเจียนเจ้าเว่ดูว่ามาบอกมันมีอะไรนี่กูตาเล่เบิกอาศัยหนาวเบิดดาวมีหูตุยทักมันแพนแพนอ้อจะไหนมั่วซะเบิดดาวเป็นยังไม่ตีนังเก อาจารย์ลิงอาญาเนี่ยแต่ลิงอาญาพี่เลี้ยงอยู่อาจารย์ยิ่งเห็นตัวเมื่อสาวจีอาซาจียารุฮะอาจารย์ขันอังสีเกียร์ยาวารีซาดียาเอวามิวดีเซฟิวเชมิลาจามาเมียเตยุยซาสุรุปิญญาชีอาจารย์เลวเวตงดราอุมยาสังโกเมื่อสาวยาตุปุเกเร
เมื่อจ่าโดเมื่อจ่าเยี่ยมมาเอามาจีนเล่าไว้ตรงนั้นฮะซึ่งยังยืนยันว่านี่ก็ยังรีทุนเอาลิซังอายะจ่ามาเมื่อจ่าต้องจีนเนี่ยวิชอนสันอาสาชีเชื่อมยากุสัตย์เพียงแม้เอ็มยาพีก้าเชนนาติงก้ากงมังนิพิโยตุเพียงกุยยากีบารีจนเราปะพาวิเตมอจีเมื่อจ่ามีกุจอบีส่งลาเรียกฮะยันนิสังมีพิจุยเอออารีมีเงียบบ่มาชีเบียจูจางเงียบเนี่ย เสร็จสิจอบเมนูเงียบอีดามวยมีจะต้องนี่วิสาเก้าหนีจ่ายทุเรศจะโนอันนี้มาพูดจีดูกะยิ่งใหญ่และยาวไปกูและยูทูบยาบีฮะโฮด้วยเนี่ยมาช่องทางมิวหางสิเนี่ยจะโนกะช่องทางมิวหางเข้าลาบะเข้าเดลีช่องทางมิวหางสุราฮะที่ใจมีอ่างดาวนุเนตเชนเนปอกเกเรมิวหางไหมเดลีปะทุเรศลมยาลาบะอะคุรอช่องเนปไปพงบีเชี่ยหามิวปีจีเพียนีบาบีมี มีการมาท้าอยู่อะไรด้วยใช่ช่วงดาวอยู่บ่พี่เบียนดูไม่ใช่เลยอ่ะลงในมือเสียก้าวเนี่ยเนี่ยจ่าลีพี่สิลีไปบ่ช่วงดาวมีห้องกูเจอแล้วจะนอนรถเต็มอจีแต่ไปเจียมอยู่ในเรือกูไม่เอาอะไรแต่ก้าวดูยาวต่อมาพี่เดแต่ไปเจียมอยู่ในห้องมันเดลีใจเจียมมาป้าเวมาเลยแต่ก้าวมีห้องเอียรีส่งขี้มาปัตมาส่งอยู่ในมามีพี่ไปมันเดลีใจเจียมมาเอียรีมีจีเย่กันนะผู้บ่มาเส้นกูมีอ มันเดลีเอชีดาวมันเดลีเอชีมียาวมันเดลีมิวประกันยาวมิวมีเจ้ามิวรู้กะมีเจเนียชีจารีเอียรีมีจีเนที่สันนี่เลยมิวเนียมามาเมริยามิวเนอเมราปูรามิวเนจะได้อุ้มมิวเนเนจะเอาตามมิวเนรูปเชียบารีจะเข้ามิวโก้ใช้ยาเข่งอ่ะยามามีมียาเส้นเส้าอุ้งสูงเกจารียามาอาสาจะเข้างาลูเบียามาตมาอิสยามียากะเชียกเอาเคจารีจะนอนชีเฮายาสเวงโก้เปียบยาวเส้นซานิมิเซจะนอนอันนี้มาอภูจิกะ โอ้โหยาเป็นกันมาตรงเงี้ยมิวหางลีจีไรสมองเสียลีเจ้าดูดีตามารอยามาอาสาจะเข้างาจะเข้าอาสาตรงเงี้ยว่าลูกสูชีบารีอภูจิกาจะเข้ามิวหางาพี่แห่เสียเอทบุปเปียนเสียเจ้าหน้ากูแล้วเบียวเจมพี่เดโอเคปะตรงเงี้ยมิวหางาเนี่ยเป็นมาจะเข้ามิวหางาเอียรีมีเหตุเป็นแบบสีแบบกันมาปลุกพี่ได้เลยปะเอียรีมีจีเหยียบจังเปียงตัวลูกนั่งช้างกวยตัวรับมาเสียลีเนี่ยเป้าหงาจ้าวิลี ตรงเงี้ยว่ามิวหางเนี่ยจะเข้ามาอัตเตอร์เอาเช่าหมายขี้มีกว่าวีพีเดตรงเงี้ยมิวหางหาเอียรีมีจีเหยียดชีบะเมื่อจ่าเช่าว่าอันนี้มาเตชีเดมิวหางหาจางบูซากะลีจะคู่ว่ามาเตชีบีจางบูซากะลีเอ็มยี่มาปีเดียกันมีเนจางแบนเนอเอาเพิ่มมาเมื่อวันเจ้าหน้าจีเนติดต่อเซนเซนจีก็เตชีนี่เดตรงเงี้ยว่ามิวหางหาจางบูซากะลีพอมาจางมิวยูนัทชะกะวิญญาณทารีเนี่ยเป้ามีอาสาจานาโรเล่ไม่ดีมีเรื่องตัวเดียวว่าไหม ที่อยากเรียนมีจีฮาลงเงินเนี่ยเป้าง้าเสียแล้วก็คู่ตรงเงี้ยว่าชวนนี่มาเก็บปีซีเซงเงี้ยบารีคู่เจ้าอัตตาคนนั้นเสียไปหรอไหมเป้าเลยจีเป้าเลยเงี้ยบีตรงเงี้ยฮะทำไมเหมือนมิวหามาไหมเอาไปเลยไหมอยากเรียนมีจีฮาไปทำมาไม่เจเนี่ยเป้ามีจังเป้าอยู่ซีเซงเงี้ยเลยเท่าทารุโก้ช่วยกูมิวในเด็กอ่ะอยากเรียนมีจังเฮาจีอ่ะจะนอนเป็นอะไรตรียามีบารีตรงเงี้ยกูการยันทารีเจ้ามิวอยู่นั่นทำมาเป้ามีอ่ะเจเป็นนั่นเสีย
ရှိပြီကအကျေလမ်းငယ်ရောင်ရောင်တစ်ခုကိုလည်းတွေ့ရတယ်။တုံငယ်မျိုးဟောင်းရဲ့အရှိတောင်အောင်ရှိတောင်မူစာချင်းရမသည်ဘူကုံရွာထိနှမိုင်ခံရှိတယ်။ထို့နှမိုင်ခရီးတွင်မူမြေတာဟောင်းကြီးတစ်ခုကိုလည်းတွေ့ရတယ်။တကောင်းနဲ့မြေတွင်သို့တေမောကြီးချင်းကမိရဲ့အခါကျွန်တော်တို့ပတ်ဝန်းကျင်ရှုခင်းကိုစူးစူးဆိုင်ဆိုင်ကြည့်မိကြခြင်းဖြစ်တယ်။တကောင်းမျိုးဟောင်းရဲ့ဝင်းကျင်မှာအတိတ်တို့ရ
ော့ဖះစီဒီဟောင်းများကြံရှိတော်လဲမြို့ပင်မဟုတ်တော့ရွာကြီးတရွာအတွင်သာကြံရတော်တယ်တနေကုန်တောက်ပနေခဲ့တဲ့စီးစာဘတ်တို့တနေကုန်တောက်ပနေခဲ့သောနေဟာစီးစာဘတ်ကိုလူနေသေးပြီအေယာရီမြင့်ရန်ရဲ့လင်းချင်းကလေးအမတဲတဲတဲတိုက်ခတ်နေတဲ့မျိုးရောင်တန်းနေရဲ့အေယာရီမြင့်ရည်ပြင်ကြီးကိုစီးစာနေရောင်ကရွှေအိုရောင်ဖျန်းထားတယ်ကျောင်းမြို့ရိုးဟောင်းများအေယာရီမြင့်ကြီးနဲ့မင်းဝန်တောင်းတန်းကြီးတို့ဟာညနေစည်းစားအချိန်မှာရှေးဟောင်းတကောင်းမျိုးကိုအလှဆင်လျက်ရှိကြတယ်။တကောင်းဆိုတဲ့အခေါ်ပေါ်မှာရှမ်းဘာသာစကားဖြစ်တဲ့ကုန်ပစ္စည်းများစုပုံရာဂရုစိတ်လိုအထိတ်ပဲရတယ်။တစ်ချိန်ကအေယာရီမြက်ကန်းမှာစိတ်ကန်းကောင်းကြီးဖြစ်ပါလိမ့်မယ်။တကောင်းနယ်မြေမှာမောက်ပေါက်ချိုင်းဟာအိန္ဒိယပြည်တက္ကသီလာသို့ပညာသင်သွားခဲ့ဘူးတဲ့။တက္ကသီလာဆရာကြီးရဲ့အဆုံးအမဖြစ်တဲ့မိဘများစကားရသွားပါများခရီးရောက်မအိမ်မနေအသက်ရှိဆိုတဲ့စကားကြောင့်ဘယင်ဖြစ်ခဲ့ရတယ်။
ထို့ဒူတကောင်းနေမြေမှာဘဘဲသမားကြီးမောင်တင့်တဲ့အကြောင်းကိုလည်းသတိရမိပြန်ပါလေဘဘဲသမားကြီးမောင်တင့်တဲ့နှမမမျက်လာနဲ့မတွေးဖြူလိုအကြောင်းဖြစ်တယ်ရိုးသားစူးစားတော်မိသားစုဖြစ်တယ်ထိုကာလကအုပ်ဆိုးနေတဲ့မင်းအေဂရီဟာဘဘဲသမားကြီးမောင်တင့်တဲ့ရဲ့အင်အားကောင်းမှုကိုသတိပြုမိပြီးထိတ်လန့်လာခဲ့တယ်။ထို့ကြောင့်ဖန်စီနှိပ်စက်ခဲ့ရာဘဘဲသမားကြီးမောင်တင့်တဲ့တို့ရဲ့မိသားစုဘဝပျက်စီးဆုံးရှုံးခဲ့ရလေတယ်။စကားပင်တွင်မောင်တင့်တဲ့အာကျိုးတုပ်၍မီးရှို့တက်ရမှနှမများကလည်းဘရင်တော်ကောင်းမခံပဲမီးပုံမှာခုန်ဆင်း၍အဆုံးစီရင်ခဲ့သောရာဇဝင်ပုံပြင်ဖြစ်တယ်။ထို့ကြောင့်လည်းမီးရောင်ကိုလှမ်းပြီးစကားပန်းကိုရွံ့မုံကြောင်စကားပန်းကိုရုံမုံကြောင်ရှေးလူကြီးသူမများပြောစကားကိုကျွန်တော်သတိတရအမှတ်ရမိနေပြန်ပါတယ်။ကျွန်တော်တို့ငယ်စဉ်ကရွတ်ဆိုခဲ့ပူးကြတဲ့လင်္ကာကလေးကိုလည်းပြန်လည်သတိရမိပါတယ်။မြမအစတကောင်ကပြောကြဆင်လာ၊တာဂီနွေရင်ဝင်းရောက်ချင်းမင်းအပိယာစာအဲ့လိုမျိုးဖြစ်တယ်။အဖိုးတန်သင်္ကန်းစာများသာမကသမိုင်းအချက်လက်များဟာလည်းဒဏ္ဍာရီများမှာပါဝင်လေးရှိတတ်ပါတယ်။ဒါကြောင့်တကောင်ဟာထူးခြားစံပြခန်းနာလာပါတယ်။အေရီမြေကမ်းနားမှာတကောင်းဟာတက်သေးထင်ရှားတရှိနေပါသည်ရဲ့အေရီမြေကြီးတသွင်သွင်စီးစင်းနေသလိုတကောင်းရဲ့အတိတ်အကြောင်းများကလည်းစုံစင်းပြန့်နှံ့ခဲ့ပါသည်ထို့ကြောင့်လည်းမဟာရာဇဝင်ကြီးမှာတကောင်းမျိုးကြီးကြောင့်ခန်းနာထေဝါစွာပါဝင်ဖော်ပြခဲ့ခြင်းဖြစ်တယ်ကျွန်တော်တို့စီးလာတဲ့ပပဝင်တင်မောကြီးမှာအိုးအောတန်ကြီးဟာတကောင်းစိတ်ကံတို့စိုက်ကတ်တော်မှာဖြစ်ကြောင်းအချက်ပေးလိုက်ရမှကျွန်တော်ရဲ့အတွေးအစာများပြတ်တောက်သွားတော့တယ်တကောင်းကိုရောက်ပြီးဆရာလေးကြုံစင်းတော်မယ်အနီးနားမှာအဖိုးကြီးကနှုတ်ဆက်တော့မှကျွန်တော်လည်းပြန်လဲစကားပြောမိတော့တယ်။ဟုတ်ကဲ့ပါ။တင်မောကြီးကဒီမှာညာအိမ်မှာလား။ညာမိတ်ဘူးဆရာလေးခဏပဲနားမှာ။တကောင်းကရွာဆင့်မယ်။မျိုးမဟုတ်တော့ခစ်တာပဲနားမှာပါ။တင်မောကြီးစိတ်ကန်းကတော့တကောင်းခရီးတဲ့ကြီး။အခြားခရီးတဲ့များနဲ့အတူအထုပ်ပိုးများနဲ့ဆင်းသွားတယ်။တင်မောဖြင့်ပြန်လိုက်မဲ့ခရီးတဲ့များဟာလည်းအထုပ်ပိုးကိုစီနဲ့အလူရက်တက်လာကြတယ်။ထို့ကြောင့်တကောင်းစိတ်ကန်းမှာတက်သူဆင်းသူများဖြင့်စီဝေးသွားတော့တယ်။ကျွန်တော်လည်းညစာစားဖို့အတွက်ထမင်းဝယ်ရန်အောက်ဆင်းမယ်အလို့ထမင်းတွေများလာရောက်ကြသဖြင့်မစင်းတော့ပဲထမင်းတစ်ထုပ်ဝယ်ထားလိုက်တယ်စက်သားဖြင့်လို့ဆိုတယ်ထမင်းတို့မှာဖတ်ဖြင့်ထုပ်၍အပေါ်ကသတင်းစာစက္ကူနဲ့ပတ်ထားတယ်ပူနွေးစေပင်ဖြစ်တယ်ခရီးသွားစဉ်ထမင်းကြိုက်မယူပဲဂရိကထမများစေဖို့ကြုံတယ်လို့စားတတ်သည်မှာကျွန်တော်ရဲ့အလေးချက်ပဲဖြစ်ပါတယ်ညည်ရေးကြချိန်မှာတကောင်းစိတ်ကံကပိယံကြီးမှာပေ80တရာမြမြင်ပါနေတယ်လူသွားလန်ကလေးတိုင်းမော့ကြည့်တော့တကောင်းမျိုးဟောင်းအလေလန်းချောင်းကိုတွေ့ရတယ်။လမ်းအလယ်မှာစီးရှိရဲ့သို့တော့ညနေကြီးစီးစာချင်းဖြစ်၍ဈေးတွင်း၌ဈေးဝယ်ဈေးတယ်များမရှိကြတော့တကောင်းမျိုးမှာမင်းမောင်33တိတိအုပ်ဆိုးခဲ့ကြတယ်။တကောင်းရဲ့တမိုင်းကရှေးချလှပြီးဖြစ်တယ်။အနောက်ရထားမင်းစောတည်ခဲ့တဲ့ကင်းမျိုးများမှာကောင်းစင်ကောင်းတုံငယုံငရင်ရွှေကူရင်ခဲမိုးတာကတာထီးကြိုင်နဲ့မြတောင်တို့ဖြစ်ကြတယ်။တကောင်းကမြမသမိုင်းအစောပိုင်းကာလနဲ့ဆက်နွယ်ထင်ရှားခဲ့ပါတယ်။တကောင်းမျိုးရိုးရဲ့ပုံသဏ္ဍာန်ဟာငကြင်းမီးပုံစံရှိရဲ့လို့ကျွန်တော်လေ့လာဘူးတယ်။သို့တော့အချို့သမိုင်းဆရာများကဘူးတီးပုံသဏ္ဍာန်လို့ဆိုကြပြန်ပါတယ်။တကောင်းနဲ့ဆက်ဆက်နေတဲ့အညာပကံမျိုးဟောင်းမှလည်းဂိုက်နေရကန်အကွာမှာတရှိကြောင်ကျွန်တော်မှတ်သားဘူးပါတယ်။မြမနိုင်ငံရှိရှေးမျိုးဟောင်းတွေဟာရန်သူမျိုး၅ပါးဘေးရန်ကြောင်ပျက်စီးခဲ့ကြရတယ်။ပထဝီနေထားကြောင်ဆက်လက်တရှိမနေတော့ပဲပြောင်းလဲခဲ့ကြရပြီ။မြူဟောင်းကိုဆုံးခွာပြီးနေရဒေသတစ်တူမှာထီးတင်နန်းတင်များစိုက်ထူကြရတယ်။ဒါကြောင့်ရှေးမြူဟောင်းများဟာလူသူလေးပါဆုံးခွာ၍နှစ်ပြိစေတကြာညောင်းလာတဲ့အခါပျက်စီးယိုယွင်ပြီးခြုံငယ်ပိတ်ပေါင်းတစ်ပင်များဖုံးအုပ်လာခဲ့တော့တယ်။အဆောက်အုံဟောင်းများနဲ့ဇီးပထိုးများပြိုကျပျက်စီး၍ကုန်းကမှုများဖြစ်သာကျန်ရစ်တော့တယ်။လွန်ခဲ့တဲ့နှစ်ပေါင်း900ကျော်ကပုဂံတော်ရထမင်းစောတည်ထားခဲ့တဲ့ကင်းမြူများဖြစ်ကြတဲ့ကြက်ညက်ဟင်းသာမော်နဲ့သမန်နှရှိန်မျိုးတို့ဟာလည်းတပိတ်ချင်းမျိုးနယ်တွေ၌ရှိကြသေးတယ်။တခုခါတကောင်းပါဝင်ထိုကင်းမျိုးများဟာကြီးရွာအုပ်စုများဖြစ်တာကြန့်ရှိနေရတယ်။တမိုင်းဆိုတာလူတို့ရဲ့ပြောင်းလဲမှုဖြစ်စဉ်ကိုမှတ်တမ်းတင်ထားတဲ့တရွေ့ရွေ့ပြောင်းလဲမှုအကြောင်းအရာသာဖြစ်ချေတော့တယ်။ရှေးလျားကျေလောင်လာတဲ့တင်မောအုံအောတန်ကြီးကြောင့်ကျွန်တော်အတွေ့ရေရင်ကြောင်းမှလန့်လို့လာခဲ့တယ်။ခရီးဆက်လက်ထွက်ခွာရန်အချက်ပေးတန်ကြီးဖြစ်ပါလိမ့်မယ်။ထို့စဉ်ခရီးတဲ့တချို့တကောင်းလမ်းမှာအောက်စိတ်ကန်းစီတို့ခတ်တုတ်တုတ်ပြေးစင်းလာကြပြန်နေ။နောက်ဆုံးအတုတ်ခီးတယ်များပင်ဖြစ်ကြပါလိမ့်မယ်။တင်မောကြီးပေါ်မှာကျွန်တော်တို့လည်းထုံမြင့်ကွင်းကိုစိတ်ဝင်စားလုံး၍ငေးမျောကြည့်နေကြမိတယ်။ထိုအုပ်စုမှာအမျိုးသမီးရွယ်တဦးကရှေ့ဆုံးမှဦးဆောင်လာတယ်။ထိုအမျိုးသမီးကနောက်ဖက်မှအုပ်စုကိုလက်တပြပြနဲ့နှုတ်ဆက်နေသေးတယ်။အမျိုးသမီးရွယ်ကမ်းမအောင်ရောက်တော့လေကမ်းမပေါ်မှာလူ90ခန်းကအော်ဟစ်နှုတ်ဆက်နေကြပြန်နေ။လွန်စွာစိတ်ဝင်စားဖွယ်ကောင်းသောမြင့်ကွင်းဖြစ်တယ်။
ထိုမျိုးသမီးတွေဟာချိတ်ထမိန်နဲ့အင်းကြီးလက်ရှိအဖြူကလေးကိုဝတ်ဆင်ထားတယ်။ရင်းကျေးတိမ်မွေတို့အမှုရရှိတယ်။သူမနောက်မှာအထုပ်ပိုးထမ်း၍လိုက်ပါပိုးဆောင်သူကလေးများမှာလူဆယ်ဦးခန့်ရှိတယ်။လူမျိုးအပြိုပေါက်ရွေးနဲ့ဆယ်နှစ်ခန့်အရွယ်ကလေးများဖြစ်ကြတယ်။အချို့ကတန်တစ်တာကိုထမ်းနဲ့အချို့ကအေးရလက်ကိုပိုးတယ်။အချို့ကထမင်းကြိုင်ကိုဆွဲတယ်။အချို့ကလက်ဆွဲခြင်းတနခါတော့အစီနဲ
ပါပူဆောင်လှုပ်ဆက်ကြတဲ့ပုံစံမျိုးဖြစ်ပေတယ်။ထို့သူတို့အထက်မှာအထုတ်တထုတ်ကိုအားရပါရဆွေးလာတဲ့စနတ်နှစ်အရွယ်ចောင်းသားကလေးတို့ကထူးခြားနေပြန်တယ်။သူကအခြားကလေးများနဲ့မတူတုတ်တုတ်ခိုင်ခိုင်အရှက်မြင့်မြင့်အရောက်မပေါ်တော့တဲ့ဖြင်းချမ်းအင်ဂျင်လက်တို့ကလေးနဲ့အကွက်မပေါ်တော့တဲ့ပစိုးတုတ်တုတ်ကိုဝှစ်ဆင်ထားတယ်။လက်မှာနဂန်တစ်ခုလဲကင်ထားသေးတယ်။တကယ်အားကောင်းမောင်းတ
သူတို့ကလေးတို့မှာပါပါလက်လက်ခန္ဓာကိုယ်ရှိကြတယ်။စည်ရင်ဝိုင်းကလေးများနဲ့ဖြစ်ကြတယ်။အုံလုံးတင်ထားတဲ့မိန်းကလေးနှစ်ဦးကလည်းပါတယ်။ဆရာမကလေးနဲ့တပည့်တစ်တိုက်ဟာတင်းမောပေါ်သို့ခတ်တုတ်တုတ်တက်လာကြတယ်။ကျွန်တော်ဒီတင်းမောပေါ်တမှာဆရာမကလေးကိုနေရာချထားပေးကြပြီးကျောင်းသားကျောင်းသူတို့ဟာတင်းမောပေါ်ကဆင်းပြီးစိတ်ကမ်းမှာစူဝေးနေကြပြန်နေ။တင်းမောကြီးအထက်မှာသူတို့ဟာဆရာမကလေးကိုအားရပါးရနှုတ်ဆက်ကြအောင်မှထင်ပါတယ်။ဆရာမကလေးကလည်းပစ္စည်းများကိုနေရာချပေးတာနဲ့အပေါ်ထက်တင်းမောလက်ရန်ကိုကင်ပြီးမှားစရာရှိရာတို့ကိုမမောရန်မှားကြားနေပြန်နေ။အချို့ကျောင်းသူကလေးများမှာမျက်နှာငုံမဲမဲဖြစ်နေကြတယ်။ထို့အထက်မှာထူးခြားတဲ့မြင်ကွင်းတစ်ခုကိုကျွန်တော်ရုပ်တရက်မြင်လိုက်ရပြန်နေ။ကျောင်းသူကျောင်းသား၄-၅ဦးဟာမိန်းကလေးတဦးအနီးမှာဝိုင်း၍အားပေးစကားပြောနေကြတယ်။ဝိုင်းနေသူများကဆရာမကလေးကိုတလဲထူးခြားတဲ့မိန်းကလေးကိုတလဲကြည့်နေကြတယ်။မိန်းကလေးမှာသင်္ဘောကြီးကိုကြောခိုင်းထားပြီးရွာဘက်သို့လှည့်ပြီးခေါင်းအတွင်တွင်ရန်ကငိုနေခြင်းဖြစ်တယ်။ပပဝင်သင်္ဘောကြီးဟာနောက်ဆုံးအုတ်အောတန်ကြီးကိုမြေတုံဟီးအောင်ဆွဲလိုက်ပြန်တယ်။ကျောင်းသူကျောင်းသားကလေးများကသူတို့ရဲ့ဆရာမကလေးကိုအားရပါးရအော်ဟစ်နှုတ်ဆက်နေကြတယ်။အော်တန်နဲ့အပြိုင်မင်းဖြစ်တဲ့မိုးယိုနေသောမင်းကလေးရဲ့ပြီးမှဝင်းရံနေသောအုပ်စုကတော့အချီအချစကားပြောနေပြီးဗျာအများယူနေကြတယ်။ဆရာမကလေးကလည်းတပည့်များကိုအော်ဟစ်နှုတ်ဆက်နေပြန်သေးရဲ့။ထိုစဉ်တင်မောကြီးဆက်တန်ကဟီး၍ထွက်လာပြီးကလောင်ကလင်အတန်များလေးစူညံလာတယ်။တင်မောကြီးတကောင်းစိတ်ကမှထွက်ခွာရန်ရှေတိုးနောက်ငယ်ပြုလုပ်နေစဉ်အချို့ကျောင်းသူကျောင်းသားများမှငိုကြွေးနေကြပြီဖြစ်တယ်။ထိုခိုင်အားကောင်းမောင်းတန်ယောက်ျားကလေးကခင်မြလာခင်မြလာဒုစရာမကလေးတင်မောကြီးနဲ့ဒုကိုခွဲပြီးတကယ်လိုက်သွားတော့မယ်ဟာနင်နှုတ်ဆက်လိုက်ပါအောင်ဟာရုတ်တရက်ကြေကွဲစီရအော်ဟစ်ပြောဆိုလိုက်တန်သည်တင်မောကြီးဆက်တန်ကိုဖောက်ထွင်းကြော်လွားပြီးကျွန်တော်တို့နစီရဲသူပင်ရိုက်ခတ်လာပြန်ပါတယ်ထိုစဉ်ကလေးအုပ်စုမှာရွေးကနေဖြစ်သွားကြပြီးဆရာမကလေးကိုအော်ဟစ်လက်ပြနှုတ်ဆက်နေကြစဉ်ဆရာမကလေးကလည်းပြန်လည်လက်ပြနှုတ်ဆက်နေတယ်တင်မောကြီးလည်းဥတီချက်လမ်းကြောင်းတိုင်းရေချောင်းအတွင်းသို့တဖြည်းဖြည်းဝင်ရောက်နေပြီးထိုချိန်မှကလေးများရဲ့အော်ဟစ်နှုတ်ဆက်တဲ့ဟာပုံမူကျေလောင်လာတော့တယ်။ထိုစဉ်ဆရာမရေခင်မျက်လာလဲငူပါပြီဆရာမရေ။ဆရာမကိုကြော့ပြီးနှုတ်ဆက်ပါလေရှင်။မန်တင်းပြီးမျက်နှာလွှဲထားတဲ့ခင်မျက်လာဆိုသူတပည့်ចောင်းသူမကလေးမှလက်အုပ်ကလေးချီပြီးစိုးနှင်စွာအော်ဟစ်ငိုကြွေးလိုက်ရှာတော့တယ်။ကျွန်တော်တို့သင်းမောပေါ်မှာပွဲကြည့်ပရိသတ်လေးထိုမြင်ကွင်းကြောင့်စိုးနှင်စွာခံစားလိုက်ကြရတယ်။သင်္ဘောလျံကိုအားပြုကင်ကရက်နေသောဆီယာမလီလေခင်ပြက်လာဆိုသူကလေးကိုကြည့်ပြီးအလွမ်းတက်ကူးဆက်ပါဟန်ဖြင့်စိုးလာသောမျက်ရည်ကိုတုံရင်မျက်နှာလွှဲလိုက်ရှာတော့တယ်။ပပဝင်သင်္ဘောကြီးဟာတကောင်းစိတ်ကမ်းမှာအပီးပိုင်ခွာခဲ့တော်လေစိတ်ကမ်းမှာကလေးများအတန်ကတော့ညဉ့်ရံကိုဖောက်ထင်းလျက်သင်္ဘောကြီးအပေါ်သို့ပင်အမိလိုက်လာခဲ့သည်ရဲ့။ခင်ပြက်လာဆိုသူကလေးကတော့တသိမ့်သိမ့်ရှိုက်ငိုရင်းလက်ပြ၍ကြံ့ရင်ရှာတယ်။စိုးနဲ့ကြေးခွေးစီဟာမြင်ကွင်းဖြစ်၍ကျွန်တော်တို့လည်းစိတ်မကောင်းဖြစ်ကြရပါတယ်။ဆရာမလေးနဲ့တပည့်များချပေးသွားသောပစ္စည်းပုံများကြောင့်ကြေးခွေးစွာထိုင်ချလိုက်ရင်တိတ်ဆိတ်ငြိမ်သက်စွာဖြင့်မြေပြင်ကျဲကြီးကိုငေးကာကြည့်ရှုရင်ကျွန်တော်ကိုမြင်တာနဲ့မဲပြုံးကလေးပြုံးပြရင်အားနာပါတယ်ကိုကျမလေးတပည့်တွေတန်ရောင်းစင်ကြောင့်ပတ်ဝန်းကျင်ကိုမီးလျော့သွားမိပါတယ်။ကျမကနေရာကျဲကြီးယူထားမိရဲ့လေ။အားမနာပါနဲ့ဆရာမကျွန်တော်ကလည်းပစ္စည်းပစ္စည်းကထရေထူးထူးမပါပါဘူး။ခကြီးဆောင်လွဲအိတ်တစ်လုံးနဲ့ထမင်းတို့တစ်ထုပ်ပဲပါပါတယ်။ဒါနဲ့ဆီယာမက transfer အပြီးပြောင်းရတာလားကျမကအသုံးလုံးဆီယာမပါရှင်တက္ကသိုလ်နောက်ဆုံးနေ့မှာဒီတကောင်းနေမှာတာဝန်ကြတဲ့လောက်အားပေးဆီယာမပါ55ရက်သားကြာလို့တော်ပါသေးရဲ့ရှင်တစ်နှစ်လောက်သားကြာရင်တော့ကျမတို့တန်ရုံစင်ဟာရင်ကွဲပြီးတီလောက်မယ်ထင်ပါရဲ့
ท่านเอกูกายอ้าต้องลงสีหามิลาไม่เบาขมยาจันโอกากระตาเจนทองมาตาวิจารีท่ามูดูวะยังคงมาอภิสงเหนือลูจีนันสายาลุยังคงเปียเนคีวะจันโอรู้จักกระโดดเจสังอะไรเจ้าเสียอเมราบูระมอยาบุตรเลี้ยมยูเนริมาอ้าต้องลงลูอาปีเขวุลุสยามากูกูจินสามีวะเรยามาจีเล่ต่อยอริมาดีจาตุริกาลงเอ็มบัตันตายอเซนสีจาราบยาเขาบอกกูเย่จะมาเลยยังอ่ะไม่จงบุกเข้ามางูจะยืนเองเขมยันหันเนหัวทว้าๆกังเลยอ่ะจะมาเด็กเลยเองอ่ะแต่จีด้านเนี่ยแต่จีดมีวะอันนู้นพ่ออยู่ยินเจวีจะมากูเลยอามายินทับไปเช็คเห็นด้วยราจาวารีลูเลดีไม่ใช่ห้องเลยพิจูจารีจะมาเปลี่ยนเลยมึงกูจะบุตรบ้านหนูมาใต้เมท้าจารีจะมาหาเลยจังวิหารเนี่ยเสียมาเพื่อจะกางหูเล่าชาวบีอับบีเปล่าหน้าเมลูตัวกูครีบไปทาระกูรักกูเย่ใจภาษามาเย่ตั้งยศเห็นสุราดีลูกว่าเวแม่มาพี่เวนิจาดูเช่นเช่นเมย์ท่านเอเสียมาก็เป็นมิวมานียาวาเลยจะมาแมนลีมานียาวาทำไมเมย์ที่จะเข้าพักกูลาบุรอมาเลยวุ่นเช่นเอ็งอาบีบาริกาชีแลงขยี้สุราสิจามาพบวูอารมณ์เนี่ยเปลี่ยนหน้าใหญ่หนอแต่มิวบอกกูเย่ป่วยอาเป็นจูซาบอกยาที่บ้านไปนี่กูเสียมาลูกผู้ชายหนอเลยไม่เท่ามาเลยโอเคว่ากูจะมาอย่าเอาช่างมาวะจะมาเข้มยันลาลูกมารุมากูครีบไปเข้าไปบีเลยจะมาเลยมันเลยเปลี่ยนไปมีว่าเรื่องตุนี้อะไรไหมแต่เขาคุยรอดแต่ตลอดมันไม่ว่าหุ่นเช่นอะคุเลยไปเลยจ้าละมันไหนมันเนี่ยมาไปแต่ถ้าหัวทว่าคลีลีเนี่ยไม่กล้าไปดูเรื่องเลยเสียมาตู้แต่เนี่ยมาเลยเอาทว่าใจแต่มาเลยเนาะมีคลีเนี่ยไม่กล้าเลยเข้มยันล่าสุดหรอจะน้องใส่เทมาแต่มีวิธีการจานี่อะไรที่เขาเนี่ยเนี่ยปัตตาบีชี้จะเขียนยาส่วนเนี่ยกันเนี่ยไม่จีบเนี่ยมีปัตตานี่แต่ละลูอะคุเปล่าเราจะมาแต่บ่าวบ่าวเลยจะมาหนึ่งเมฆาเลยได้ใส่ใส่มาเวชมาทวีผิวเราไม่เข้าเบามาทวีทวีผิววะกางกะลีหนึ่งเมฆาเลยมองเต้นเต้นไม่เข้าเบามองเต้นเลยมาทำไมแม่คงเห็นสิ่งนี้กะจ้าจ้ายายาชินาเลยตุลุบังลูมากรอลูเวนซารีลูที่ว่าลงกะตีมาผิวท่าใจจะมาเนี่ยเลยปลุกตันย้อนเซมาไม่ตีว่าหุ่นเช่นยิ้มยิ้มเจ๊เช็คเห็นด้วยท่าจ้าราบาเวจะน้องรู้สึกอาเปียกเข็ดใจยาตัวใจจะกางท่านายปมยามาหกเดียปีนยายลูกามาลาตะกวยพี่เดตมุริยาสลันดบกูตะเกเมจนอรุอาเปียวปะเกเจนဖြစ်ပြီနေလုံးနီနီကြီးဟာညည့်ရည်ပြင်တို့တီတော်မေညည့်ဦးရန်ရှိပြီလေးပြေကလေးဟာညည့်ရည်ပြင်ကိုရှက်တိုက်ပြီးလွှားနေရေမိုးရံပေါ်ရင်မူငွေပြိုင်းဖြူဟုတ်တို့တန်းစီလျက်လှပစွာပြန်တန်းနေကြတယ်အိတ်တန်းရှိရာတို့ပြန်တန်းနေကြခြင်းဖြစ်တယ်ကျွန်တော်ပုံဝင်ခြင်းတဘောဝအလှကိုခန်းစားရင်ငေးမောနေမိစဉ်အခုညီမတို့မမောင်ခင်ညစာထမင်းစားကြရအောင်လေညီမမထမင်းတွေရောဟင်းတွေပါလေးစင်းကြိုင်ကြီးတစ်လုံးအပြည့်ပါတယ်စားပါညီမရဲ့အခုမှထမင်းထုတ်ရှိပါတယ်စားနေမှာလာပါကိုရဲ့ညီမလည်းအဖော်ရအောင်ပါညီမတယောက်ထဲလဲစားလို့မကုန်နိုင်ပါဘူးအေးကွယ်အေးအေးသူမကဂျိုင်းပုံးကလေးတွင်လက်စင်းရံရေပလင်းထဲမှရေကိုတွန့်ထည့်ပေးသဖြင့်ကျွန်တော်လည်းအသင့်လက်စေးပြီးထမင်းကြိုင်တစ်လုံးနဲ့စားရတော့တယ်ဟင်းများကလည်းစုံလင်းလာတယ်မြင့်ကရန်ဟင်းပစုံထုတ်ဟင်းနဲ့ငကြီးကျော်မကြီးသီးထောင်တို့ဖြစ်တယ်ကျွန်တော်ဝယ်ထားတဲ့ကြက်သားထမင်းထုတ်ကလေးကိုအထုပ်ဖြည့်၍ဖွင့်ထားတော့လေမျက်နှာငယ်စွာရောင်လို့ပင်မနိုင်ဖြစ်တော့ပါလက်ဆောင်စားတယ်ဆိုတဲ့အတိတ်ပင်မှာယင်းဤခင်မင်းချင်းကိုပြပေးတယ်ကျွန်တော်နဲ့ဆရာမလီမတ်ထွေထွေဖြူတို့ထမင်းလက်ဆောင်စားကြရင်ပုံမယင်းဤမှုရရှိပြီးအခေါ်ပြောများလေးပြောင်းလာခဲ့ကြတယ်ကျွန်တော်တို့စားတော့ပြီးဆရာမလီကတင်းစေးနေစဉ်တင်မော်ကြီးကအုပ်အော်ဆွေးပြန်နေဘေးမှာခရီးတဲ့ပြောစကားအရမလဲစိတ်ကန်းတို့တင်မော်ကြီးဝင်ရောက်လာခြင်းဖြစ်တယ်ဆရာမလေးကညစာစားပြီးစားရံအသင့်ပါလာတဲ့လက်ဆွဲချင်းနဲ့မှလက်ဖက်ကိုတုံနေပြီးရင်ရွေးထပ်ဖို့လေချပီးနေပြန်ပါတယ်။ထို့ကြောင့်လည်းအမျိုးသမီးများခရီးသွားရရင်ဂရိကထများချင်းဖြစ်ပေလိမ့်မည်လားမသိပါ။အကိုကြီးတကောင်းစိတ်ကံကမပြီးသေးဘူး။မောင်တင့်လွင်ကတိတက်စပြင်ပါပဲ။ရတနာရီမြုပ်ထားတဲ့ရွှေအိုးကိုညွန်ပြလို့မိဘတွေရကြပြီးချမ်းသာကြတာ။ခင်မြလာကတော့မိကိုအယံမုံပြီးသကားပန်းမှန်သည်များအနံ့အောင်မခံနိုင်ဘူး။အကုန်မုန်းနေ။ဒါနဲ့ညီမကရောရင်ညီမကတော့ကြောင်ကျိုးစီလျော်အောင်သုံးသက်တက်လို့ထင်ပါရဲ့အဲ့ဒီလိုဆွဲလမ်းမဖြစ်မိပါဘူးဒါပေမဲ့တကောင်းကိုတောင်းဝင်းနဲ့ရောက်တော့လေရခိုင်ရောက်ဖူးခဲ့တယ်လို့ဖျားစေဒီပထိုးတော်တွေကိုအကုန်မှတ်မိနေရထူးဆန်းနေပြန်နေအင်းပေါ်ညီမရဲ့အတိတ်ဆိုတာအရေးလို့ကြံခဲ့တယ်ဆိုပေမဲ့ဇာတိတ္တရညာရသူများအတွက်တော့ရှေးဘဝ89တောင်မှတ်မိသိရှိနိုင်တယ်လို့အဆိုရှိတာပဲပဋ္ဌာန်းဆက်တွေနှီးကြလို့ဖြစ်ပုံရပါတယ်ဒါကြောင့်လေလူတူနဲ့တူဟာရှေးဘဝအဆက်ကအမျိုးတော်ခဲ့ကြတာကြီးပဲလို့လူကြီးသူမများအဆိုရှိခဲ့ကြတာပါပဲအခုပဲကြည့်လေညီမနဲ့အကိုတို့အရင်ကမမြင်ဘူးမခင်ဘူးခဲ့ကြပေမဲ့အခုဒီပပဝင်တင်မောကြီးပေါ်မှာလာစုံစည်းခဲ့ကြပြီခင်မင်နေကြတာလေ
อะไรสิบัวกับปัทันซ์สวยมิวรีพี่แกจะรู้นี่มาบ่ก็ไปเหงื่อเย่ยี่มาเลยคุ้มมาตัวบ่ปังมิวรีดูแลอาศัยกับปัทันซ์รีบ่เนาะปัทันซ์นี่ยังเข้มยาเลยเด้ปัทันซ์วุ่ยเนาะแต่ยังสั่นอ่ะบ่ดิลุยมาจีขอร่ามันเนี่ยมาหูน่ากูอะไรมาส่งเมียมาเย่วุ่ยเด้จีบีเน่เต้ส่งเน่สุระนิสัยดูขาอันนั้นจ้าแต่ในยาจีเว่แต่ในยาจีเจ็บยันดีเว่เล่มยันสวาเปียงเล่นดีเว่ วิลี่อันนี่ดีวีสวายหนูจะนี่ยามาเปลี่ยนเลยส่งดีจ้ามาบ้าวีเอร่าลูบบ้าบ่เนี่ยมาเย่พวกบ้ากูเย่เนี่ยมาเลยตัวบ้าเปล่ามาบีมาด้วยผิวเนี่ยมาช่วยด้วยผิวเนี่ยไม่เจ๋งหรอกเซน่าแต่ไม่เอ็งส่วนแล้วเนาะมาทานในบ้ากูเอ็งส่วนแล้วสุดาสิ่งเนี่ยแค่นั้นกูนี่จะไปดูข่าวไปได้เลยอดีตยาลีเนี่ยเส้นเจ็บบ้ากูเอ็งพวกแกบ้ากูเนี่ยมาเส้นยังน้องดีอาชีบารีแต่ไม่เอ็งดีลิซังอายสุรีเยอะตัวกันเลยจ้ามาตัวเ
ลักษณะกูยังใช้เอาเปลี่ยนสีไปไหมกูจีบเอาเนี่ยมาแต่งแต่งยันเสร็จไหมไหมแต่งไปจ้าระตัวมีบ้าเรื่องอะไรตัวรู้จีบอยู่จ้าระเนี่ยมาเปลี่ยนอะไรทับไปเอาเงินลุเลสู้จ้าวอะไรชวยเสร็จไปบ้าไปตอนยังแต่งยันเสร็จน้องเขาผู้ถ้าเจ้าเข้มยันลากลีช่วยเมื่อเช้างูนี่ละเทมาเย็นอ๋อเขาเด็กกูเข้มยันลากลีก็ตัวรู้อยู่ลากลีมาแต่จีดมีสุรมาหน้าเลยจีเอทำไมไม่เนี่ยมากูรอมาเย็นที่เอาลุจ้าแค่น่ะ มันนั่นยาตนาคาตัวไปเลยเอาไว้ชอบไปเลยถ้าไม่คู่ไปเลยฉันนอนด่าแค่น่ะมาเอาเจริญเงินลีกันหรอแม่มาหน้าไม่ใช่ชาวบ้านแต่จีด้าสูบไปไหมไอ้บุกไอ้สาวไปก็เอาเทิดเองแล้วเดี๋ยวมาด้วยช่วยกันซะมีเทิดกับขับไปอ่ะไอ้กูเออเอาเราเสียบ้าไปกูรู้เลยอาต้องรู้เสียเพียดีรู้ด้วยจังมีกูจังบุกไปไหมยามาเราต้องย้อนเสียมาเพียแค่ชาวบ้านยามาก็ไม่เงี้ยสูรอปูไปด้วยด่าจะหันดูบ้าเลยยามาเราประทานใจมองดูมารีมีอันส่งเพียงเลยส่งสีไหนจะบุ
Jesus demarai ko, terkau ngah lepak kali hule saji bau. Anjay opu kali riba. Pezi galai sedo ini awawi. Malay segama, wahau jimiaga niya nampiani de. Temoji ga malay segama kita dah yade. Lubiasi aten cha lubiane selat cakwa lari. Malay segama mimiya lenla ladlu. Temoji bomale mimiya lenteng lawari. Malay wa segani shuidau kono boma shuimodo seri shi de. Kono boma siya tazang tengjang lune ten teni de. Paya perawan ema, esok papa tanjuan lari segawa pemimya bau yau ni caya. Lihat ema segawa penyenanga, cenderung temoji bodi luar bah lari. Cenderung penyenanga terwajib susah laya, siapa lagi nale musi zane piuni ama, jenah nyungai tua biane. Kimia laga segawa bangu mau nelu, tu ma suge puli de. Suidang kono ma hija jempi, ayari mipi ma betong ya gan mima ni de. Ayari mipi ma ma line tamang limia, tamang negu yado guji tanji tua la ni jari. Oh, jalan kau mah, mau awam ni ni ada jangka, tengjang bawa. Ayari ye jadi am ni jen, pertama zong awen ni abo, sewe di sih. Anu ane ni ada ni abo. Jeda cima kama kabi tua lu ya beme, aku lu hija cima ro, sewe di ne melut melut kau mau ya jadi. Teri cano ku. Iba gue, tengjang di ane yado, sewe di tango teh teh tawo jala yari. Temo selenye enjengan do acha bhe tanya kaleng kalene sunya zwa mi bhi nao. Temo jiye sata ngale tiyong yo mi hi naare. Trawadiye temo selenye juanje mujao temo jiye jabe jiye ha bhenji tengane tong lo twa bhi nao. Lo twa bhi hi trawadiye. Eri lo khayi te amyuta tra u cha ma. O dan jaya bhi nao temo ji ma sata mamane sala khomao ni bhiane. Siyama li ma mnyana ngegaline chano anha kabhi tong lo niya ma. Trawadiye kuye, di tengah sewaji ga hija jema alon ne miara, lule sare, tepang wapang ne liri, motori le tu sonyu bi saatara, dene dene ku ne ram hobo. Yedu ye hija kiyi ma, shiwe subi shiye, to yewe ma sewe mowe subi shibyane. Sewe ma adrendo duwiwi lebi, ale to suye mui ga, shi ao to suye ne yu jen piade. Mowe ma abyen gwendo tapwapwa donbi mui we gan to chen piade. Mereka bima berhenti di bawah pipa ini. Jadi dia mereka ma tengah weha sewa di pipa. Sewa ma mahu teh anda yang lalu di mana ini. Papa wanita mahu dia selinga. Tuanlah ni jah jangan jenuh ini jauh ke pipa dah. Anda yang kencing pipa ni jen pipa lori. Jangan rute mahu dia selinga songsen ayah. Hoi ma main pipa tahun nanti hujan ni ari.
ตัวเองเจ้ามีเยอะอดีตก็ร่าช่วยอุดรดังใจเพื่อเด็กเชื่อว่าเนี่ยมีความสงสารมาอินน่าดาวมาดาวดาวเนี่ยช่วยอุดรดูสิจ้าเลยทุกดาวจะสงสารใจว่ามาตัวเองเจ้ามีกลิ่นอาทิตย์นี้จะนอนเต็มอดีฮะเอออารีมีเยอะแต่เดียร์มีเจ้าคนเดียวอยากสิ่งนี้เจ้าเพื่อเด็กแต่เดียร์มีเจ้าฮะมันเลยติงดังมาเจ้ามีอาทิตย์ลี้อาบีเลย ไอ้ยาวรีมีจีอัจฉริยะเทศชาติวิเดียมีพิจารีแต่เดียมีเจ้ามาปัจจามันเนี่ยดูเดียมีเจ้าโน่เนี่ยสายมาเจียมยังลาบีปัจจามีเจ้าที่ด่าเจ้าส่งพิจารีจะนอรู้ฮะจังเสียจังยุบออกมาแต่ไปเจ้ามีกลิ่นก็แล้วมีอาจจะมีเองใส่แกมาเยี่ยจ้าเจ้าพิลูไปลีเจ้าแกมีมาหนีเลยไปยี่ใจเนี่ยทำเห็นใส่ยากะใส่แกมาหนีอายุทารี สิ่งแก่มาลีตันแบนเน่มอตอมยาสิ่งแก่ท้าทายสิ่งหานี่มาเลยยิ่งมาไอเจนเองเลยไม่ไอเจนอ่ะกูสิ่งแก่เซนบีลพี่จูเวลัยเว่โอเคกูลพี่จูมาต้องยาราจาวิเว่เอ็งไงบีต้องจาราบ่ทุกจาวบ่บอกเว่เดมอจีโอโอแต่บีเว่แต่ไปเจนสิ่งแก่ก็จานเน่จะนอนเซนบีลพี่ยิ่งเชื่อเน่จอมยาเวกเร่ไปสิ่งแก่เพียงจอมท้าโตจอมยูสุมาปูนุยบีมวยใจนี่เด่แต่ไปเจนสิ่งแก่มาขี้เด่เซนจานเน่แต่เพียง เดโมจีมาสังอาเมเนคันดาการกันนับีสั่งเล็กทว่าขวานลากีวารีเช่นกันยาชนายจอกันนาชีวาเดย์เดโมจีสั่งเล็กทว่าขวานลายาเอียรีมีเยเวเบกันเจ้าสังบอมาช่วยเอาเดโมโมเนอันยาที่หาจอพยากรผู้มีอย่างรีสยามาลีมาและพี่ต่างมุ่งสายอันยาที่หาจอพยากรเป็นเสด็จทางเวยูจูซาเชโคปูซอนีวารีจนารู้เยเชคือยี่สมาจอลีเจ้าเนจอลีเวลูชีจับยันเน ทั่วดูยี่จีเย็นล้วนจ้าเจ้าสียากรเนจอยี่จีเจ้าสองเนจอยี่จีเจ้าสองนู่นฮะส่งคือเลี้ยงแกมาชี้จับยันดีมวยอาดีเป็นล้วนจ้าอันนี้มีอาบีเจ้าสียากรเนนี่มีอาพิจารีทุนี้มาเอียรีมีจีเย่เลวเวเลียรูเร่ตาวจีนลงกูตุยอาบีมีเจ้ามาเลยเจมยังตัวเร่ตาวนลงจ้ามีเย่มาพิจารุยเวจีเสนีตาวจ้าอีเลมาล้วนจ้าในสายหันตุเร่เลี้ยงแบบกาตาวจีมา ผู้ผิวดาวจีพี่เบลเลวเวปกาตามาไม่ผิวดาวพี่เดตายาดอกกางเกงมาเจียงกลีมีเล่นเล่นในตะเพียดาวจีมีกูเทนชาสวามีนี่ยัยทุเรศยามาลีฮะกูที่ดาวจีนั่งกูผู้ผิวดาวเนี่ยไม่ผิวดาวลูกคอยมาเป่าใจหนูอภินันไม่กูยิ่งยูบีคอร์ลูจะเข้างานลุยกับพี่จ้าเลยโอ้จะเข้าบ่มีมีกะสยามาลีสิเทมาเสื้อเล่นในดงพี่บ่อยยัยจะนอนเล่นเส้นจ้าตรีดอนี่ สุดรอดทรมามาอีเย่เมื่อเป่าใจตะเชงโง่ตรียามีเย่จะนอนรู้เลยมีบาดยาสกายาเย่ตัวบาดยาขี้เป่าเขจีบีอาจารย์อาเลียนยาตะเกาเจ้าวาบีมีตะเชงชนทารีจะนอนรู้เป่าเป่าเองเตมอจิการ์เมื่อเป่าใจยาสมัยโลไปเอเบนิส่งเส้นเส้นเป็นพยาบาลเตมอจิฮะช่วยเจนสักแค่นี้ก็เจอกระโดดเจียวกูพยาบีเจ้ามียงตัวส่งเส้นนี้เปียเน่เจ้ามียงหาตามันยามาเข้าบ้างก็มองขี้กูตีทางเกเรลองเมียดียาจีอุกังจียาเย่ แต่กระเรดทางเดียดจะสักคนละคนเนี่ยมาที่ทางเกเรช่วยบ่มีสิ่งเงาตะคูเพียบเลยลองเมียดียาจีเอ๋ก็มองเหยียดจีเอเชสัยเคเรนี่อะไรเพียดเลยช่วยบ่มีจีเอ๋จะคู่เรดอเหยียดเจ้าสิ่งเงาทับเอาตะคูเลยเพียดเลยแต่กระรอดดีดีตาหาผู้เพียงชาวตัวเหยียดดีตาตะคูตาเพียดเลยเอียรีมีจีเนี่ยมือมีชาวยูมียงยูมียงกูเอเชดีบีเซตมาสาวลูกเขยเจ้าดีเนี่ยมีจะคุยมาเซนเลสูเพียบีสบายทว่ากังเกเร ช่วยพวกคนนี้จะบ้าหาคู่แข่งที่นั่งงานจอบเฉยๆเจ้ายังกูเต็มอจีนเอาเสบีชอบขวานลากเก็บยาๆมันน่าอายุอุดมเป็นแตงเกจีบีเสียมาลีก็ไม่เพ่งเอาตัวไทยนี่ตัวจะนอนเลยเอาตัวมูลิงเกียบานอะไรยี่สองขีพี่เวเต็มอจีมาอารมณ์ยังไงอายุเลี้ยงจีเจ้าเอียรีมีการนับพักกูยันนาเทน่าชินารีเส้นกูเป็นมิวตัวยาวเด็กอ่ะนี่ชวนลาลีบีก็บ้าบ่มาเส้นกูเป็นข้างล่างจีกูแล้วอยู่มีอะไร เช่นเดียวกันกับมังงูตัวเป็นเอามาจีอุบาอุบยอกเอตโลเอียรีมีจีเตรียมข้าวชาโรเมอไดเมจันนารุเตมอจีฮะคัดเตนซีเดทโทนีเตเซนีเฮนาจีเชมากาเนเซงไอโนโกจอนาริกาสกายตองยูจีโกและยาเบกแกมาและมียาบีพยายามสิริสุสุรุอาพูมยอยาเรเลวเวบะเวมามันเดลีตองจีโกและมียาเบบีเมงกงยากุพยาจอบีเตมอจีฮะเยเรนาโบมันเดลีมิวโรจีโตอูดีเข้ามังนิบยามาเร โอ้เวลเวเบกันบ่เร่แมนเดลีดาวจีมาพยาเล่เล่ชินี่มาเสียงแต่ละเร่แมนเดลีดาวบ่มาซีรีปะทุรอรุกุเล่เทช่าสาพูมีลายาเร่เตมอจีนามาสกายดาวยูจีกะดีเอเยจันเยเคโรเร่กูยิมารุก้อนเสียยาวดอมเอยิมารุอิมาเคต้าคณะเตวาวนาเอ
เมื่อเดี๋ยวเราเอาเนี่ยมาโกก้าพากันจีน่ายิ่งชิวมีโลมีเนี่ยจงอยากจะทานในยังคงเป็นอย่างไรถ้าเป็นเมื่อเนี่ยมาเอพิซิวิกามีอะไรโอโกเนี่ยมารู้เองที่กังหาไปไหนปุ๊บไปบ้างไหมโกเปลี่ยนใจแล้วมาเนี่ยมารู้เองมาเสียเลยเจ้าคุบ้างไหมโอเคมาโกเต็มอจีมาโอโอชิจิสุบีมาเดี๋ยวเลี้ยงเสกันตัวที่พี่เช่นกันในวิพีเดเต็มอจีเสกันกระดานในจันโอมาเสียมาลีเอพิซิมีอะไรโกกังหาไปอะเข้าเข้ากากาเตียดีบีมา จนเราเสียมาลีอยู่เอเชียมันเลยสิจูนิดตัวจ้าเลยตัวมาเอ็มีบ้านยานเนี่ยจนเราก็ไม่เสียไปอ่ะอารมณ์พอยู่ตัวมันจะลาทำยาพิจารณ์เลยนี่เลยจ้าเดินจุดเดียวเช่นชีโมชูบีนี่เลยจ้าสายยาพิเนี่ยจนเราบูราจีเซนอเสียมาลีพิเนี่ยตัวเอ็มีบ้านยานกันเลยอ่างกังฮาบีบูราที่ไล่ปูพิเนี่ยนี่เลยจะทายาอยู่เซนพิวารีจะท้าสังเอลพิเอซายทายจ้าเซนเสียมาลีก้า กูพี่เจ้าเองยามารู้เองว่าเสสเวียนไปอย่างเวมานอไล่จับไปทาราเวซาจูยีวะยามาสั่งมีอะไรไหมกูก็ตามพี่เองเต็มอจีเนี่ยไปพี่มายามาอากูเนี่ยดูจะกังหูตัวเลยจริงดิพี่เนี่ยมีสิมาเลยคุยจังวิวาบีอีวะกูเอวะกูเลยจะงงมาทั้งเวลาเวจามาวะจังเวจีทั้งเนี่ยสุดว่ามีอะไรจะพี่นายยามาวะเวจะกังหูตัวเลยเนี่ยจะรู้อุลีรู้เลยไล่เขยจับบ่พี่มาจะนอนจังเวจ้าอยากก็ตามอยู่ที่ไล่เลยจับพี่มาพี่เจ้ารับบ่เนาะกังมาวิกูเอตาเอ เฮ้อะไรมาถูกกว่าเปล่าเลยด่านอพี่ที่คลิ้งเงี้ยเดียวเลยเชื่อมิวนี่ตัวเสียมากเลยไม่ช่วยพี่กูจริงจริงจะนอนเลยพี่ที่เปล่ามีกูเสียมีอะไรชีฮามิวรอจะก้าวมิวห่างอ่ะประชันสัตย์ยองเสียมีมาจะนอนในโรงแรมที่วิ่งเอาเนี่ยอยู่ในวิพีจังกูอะคุณมาตัวเปล่าน่าเลิกเงียบบารอเลยทีนี้จะเล่นลีกูสองที่น่าทำไปกันจีจูเจมารีอะคุณนุ่มยูจะเล่นกันลีกูมีอะไรน่าทำจะเล่นส่วนเนาะจะมารีชนะลีกูสับสครายเนี่ยไลค์แชร์เลยลูกตาบุเลยไม่มีวัน